ܕܪܫܢܐ نجاح ܐܫܥܝܐ، ܡܕܪܫܢܐ ܕܝܘܠܦܢܐ ܕܣܕܪܐ ܫܒܝܥܝܐ. ܕܪܫܐ ܕ16، ܕܪܫܐ ܕܥܒܝܪܗ ܫܩܠ ܗܘܐ ܠܢ ܫܘܥ̈ܐ ܢܘܪ̈ܢܝܐ، ܘܬܪܨܬܐ ܕܫܘܥ̈ܐ ܢܘܪ̈ܢܝܐ، ܘܫܩܠ ܗܘܐ ܠܢ ܛܘܦܣܐ ܥܠ ܫܘܥ̈ܐ ܢܘܪ̈ܢܝܐ ܠܦܘܬ ܙܩܘܪܐ ܕܫܘܥ̈ܐ ܚܪܘܣܐ ܕܕܢܕܟܝܬܐ، ܘܐܝܟ ܕܐܡܪܚ ܐܢܝ ܩܛܝܢ̈ܐ ܕܕܢܕܟܝܬܐ، ܝܡܪܚ ܗܘܐ ܠܗܝ ܦܠܣܝܟ ܘܡܦܝܟ. ܦܠܣܝܟ ܘܡܦܝܟ ܐܝܟ ܡܘܕܝ؟ ܦܠܣܝܟ ܐܝܟ ܓܪܢܝܬ ܘܪܝܘܠܝܬ، ܘܡܦܝܟ ܐܝܟ ܓܒܪܘ ܘܒܙܘܠܝܬ. ܕܐܗܐ ܒܬ ܐܚܢܝ ܬܪܨܬܐ ܕܫܘܥ̈ܐ ܢܘܪ̈ܢܝܐ، ܫܘܥ̈ܐ ܢܘܪ̈ܢܝܐ، ܙܩܘܪܐ ܦܝܫܝ ܬܪܝ ܢܫ̈ܬܐ، ܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ ܘܫܘܥ̈ܐ ܢܘܪ̈ܢܝܐ ܦܘܠܛܝܐ. ܕܐܟܝ ܬܪܨܝ ܡܨܚ ܐܡܪܚ ܐܚܢܝ ܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ؟ ܬܪܨܝ ܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ ܕܬܪܨܬܐ ܡܢ ܡܘܕܝ؟ ܡܢ ܩܝܪܬܐ ܕܦܫܪܬܐ ܘܛܡܢܬܐ. ܩܝܪܬܐ ܕܦܫܪܬܐ ܘܛܡܢܬܐ ܐܝܟܐ؟ ܬܚܘܬ ܫܛܚܐ ܕܐܪܥܐ. ܐܝܐ ܬܪܨܬܐ ܕܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ. ܕܐܗܐ ܒܬ ܐܚܢܝ ܝܠܘܦ̈ܐ ܫܘܥ̈ܐ ܢܘܪ̈ܢܝܐ ܦܘܠܛܝܐ، ܐܢܝ ܕܐܟܝ ܬܪܨܝ؟ ܬܪܨܝ ܫܘܥ̈ܐ ܢܘܪ̈ܢܝܐ ܦܘܠܛܝܐ ܡܢ ܚܘܦܛ̈ܐ ܒܘܠܟܢܝ̈ܐ. ܐܟܐ ܬܪܨܝ ܡܢ ܚܘܦܛ̈ܐ ܒܘܠܟܢܝ̈ܐ. ܬܪܨܝ ܡܢ ܚܘܦܛ̈ܐ ܒܘܠܟܢܝ̈ܐ، ܐܝܟܐ؟ ܓܒ ܫܛܚܐ ܕܐܪܥܐ. ܐܟܐ ܡܘ ܒܐܡܪܚ ܐܚܢܝ ܝܠܘܦ̈ܐ؟ ܐܝܟܐ ܗܘܝ؟ ܐܟܐ ܬܪܨܝ ܡܢ ܛܡܡܬܐ ܬܚܘܬ ܫܛܚܐ ܕܐܪܥܐ. ܐܟܐ ܡܘ ܒܐܡܪܚ ܐܚܢܝ؟ ܓܒ ܫܛܚܐ ܕܐܪܥܐ ܝܠܘܦ̈ܐ. ܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ ܘܫܘܥ̈ܐ ܢܘܪ̈ܢܝܐ ܦܘܠܛܝܐ، ܐܢܐ ܬܪܝ ܐܕܫ̈ܐ ܡܢ ܡܘܕܝ؟ ܡܢ ܫܘܥ̈ܐ ܢܘܪ̈ܢܝܐ. ܐܘ ܬܪܨܬܐ ܕܫܘܥ̈ܐ ܢܘܪ̈ܢܝܐ. ܐܝܬܠܢ ܠܐܟܐ ܫܘܥ̈ܐ ܢܘܪ̈ܢܝܐ ܦܘܠܛܝܐ، ܒܐܡܪܐ: ܗܘ ܦܝܫܝ ܩܪܝܪ ܒܣܘܪܗܒܐ ܥܠ ܫܛܚܐ ܕܐܪܥܐ ܘܚܒܫ ܒܠܘܪܐ، ܐܝܟ ܕܐܡܪܚ ܐܚܢܝ ܒܠܘܪܐ ܙܥܘܪܐ ܪܒܐ، ܐܘܦ ܣܦܩ ܟܠܢܐܝܬ ܡܢ ܒܠܘܪܝܬ̈ܐ. ܐܟܐ ܡܥܝܪܢܘܬܐ ܥܠ ܫܘܥ̈ܐ ܦܘܠܛܝܐ. ܐܝܬܠܢ ܫܘܐܠܐ ܠܡܪܐ: ܕܐܟܝ ܬܪܨ ܩܥܪܐ ܚܕܬܐ ܠܐܘܩܝܢܘܣܐ؟ ܫܘܐܠܐ ܡܪܐ: ܕܐܟܝ ܬܪܨ ܩܥܪܐ ܚܕܬܐ ܠܐܘܩܝܢܘܣܐ؟ ܦܘܢܝܐ ܕܝܗ ܝܠܘܦ̈ܐ، ܬܪܨ ܩܥܪܐ ܚܕܬܐ ܠܐܘܩܝܢܘܣܐ ܒܥܕܢ ܩܝܪܐ، ܐܝܟ ܕܐܡܪܚ ܐܚܢܝ، ܒܥܕܢ ܩܝܪܐ، ܐܘ ܦܝܫܐ ܛܡܝܡܬܐ ܚܡܝܡܘܬܐ ܒܘܠܟܢܝ̈ܐ ܥܠ ܫܛܚܐ ܕܟܠ، ܐܝܟ ܕܐܡܪܚ ܐܚܢܝ، ܩܥܪܐ ܕܐܘܩܝܢܘܣܐ. ܐܝܘܐ ܦܘܢܝܐ ܕܫܪܒ. ܕܐܗܐ ܒܬ ܬܢܝܬܐ ܕܣܗܡܐ ܝܠܘܦ̈ܐ، ܕܣܗܡܐ ܬܪܝܢܐ ܡܢ ܦܣܘܩܐ ܫܬܝܬܝܐ. ܬܢܝܬܐ ܕܣܗܡܐ، ܣܗܡܐ ܬܪܝܢܐ، ܐܝܐ ܦܣܘܩܐ ܝܠܗ ܫܬܝܬܝܐ ܝܠܘܦ̈ܐ. ܫܘܐܠܐ ܩܕܡܝܐ ܒܐܡܪܐ ܝܠܗ: ܡܢܗܪ ܣܘܟܠܐ ܕܟܠ ܡܢ ܬܪܝܢ ܡܣܬܟܠܢܘܬ̈ܐ ܕܒܐܬܝܐ. ܚܕ ܡܣܬܟܠܢܘܬܐ ܝܥܢܝ ܐܝܟ ܡܝܕܥܬܐ ܡܘ ܝܠܗ ܝܠܘܦ̈ܐ؟ ܐܝ ܩܕܡܝܬܐ ܝܠܗ ܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ، ܗܘܠܗ ܠܐܟܐ ܐܝܟ ܡܝܕܥܬܐ ܕܝܗ، ܐܝܐ ܝܠܗ ܦܘܢܝܐ ܕܫܘܐܠܐ ܩܕܡܝܐ، ܫܘܥ̈ܐ ܢܘܪ̈ܢܝܐ ܡܬܥܒܪ̈ܢܐ، ܝܠܗ ܫܘܥ̈ܐ ܕܬܪܨܝ ܒܥܕܢܐ ܕܩܝܪܬܐ ܕܦܫܪܬܐ ܐܘ ܛܡܡܬܐ ܬܚܘܬ ܫܛܚܐ ܐܝܟܐ؟ ܬܚܘܬ ܫܛܚܐ ܕܐܪܥܐ ܐܝ ܒܪܝܐ. ܐܝ ܡܝܕܥܬܐ ܐܚܪܬܐ، ܫܘܥ̈ܐ ܢܘܪ̈ܢܝܐ ܦܘܠܛܝܐ، ܒܐܡܪܐ ܝܠܗ ܫܘܥ̈ܐ ܕܬܪܨܝ ܦܘܠܛܐ ܕܚܘܦܛ̈ܐ ܒܘܠܟܢܝ̈ܐ ܓܒ ܫܛܚܐ ܕܐܪܥܐ. ܓܒ ܫܛܚܐ ܕܐܪܥܐ. ܐܘ ܡܨܚ ܡܙܝܕܚ ܒܪܝܫܐ ܫܛܚܐ ܕܐܪܥܐ ܐܘ ܩܘܪܒܐ ܡܢܗ. ܝܥܢܝ ܡܢ ܫܛܚܐ ܕܐܪܥܐ ܝܠܘܦ̈ܐ، ܓܒ ܫܛܚܐ ܕܐܪܥܐ ܐܘ ܩܘܪܒܐ ܡܢܗ. ܐܝܐ ܝܗܘܐ ܦܘܢܝܐ ܕܫܘܐܠܐ ܩܕܡܝܐ ܕܝܗܘܐ ܬܪܝ ܡܝܕܥܝܬ̈ܐ ܕܒܬ. ܫܘܐܠܐ ܬܪܝܢܐ ܡܘ ܒܐܡܪܐ ܝܠܘܦ̈ܐ؟ ܛܘܦܣܐ ܥܠ ܫܘܥ̈ܐ ܢܘܪ̈ܢܝܐ ܥܘܒܝ̈ܐ ܚܪܘܣܐ ܕܕܢܕܟܝܬܐ. ܚܪܘܣܐ ܕܕܢܕܟܝܬܐ. ܐܝܬܠܢ ܒܙܠܝܬ، ܓܒܪܘ، ܓܪܢܝܬ، ܪܝܘܠܝܬ. ܝܠܘܦ̈ܐ، ܐܝܬܠܢ ܫܘܥ̈ܐ ܢܘܪ̈ܢܝܐ، ܐܢ ܚܪܘܣܬ ܕܕܢܕܟܝܬܐ، ܐܢ ܐܬ ܕܚܙܬ ܓܘ falsing muffin، ܒܝܕܥܬ ܐܝܡܐ ܝܠܗ ܚܪܘܣܬ ܕܕܢܕܟܝܬܐ ܘܐܝܡܐ ܝܠܗ ܩܛܝܢܐ ܕܕܢܕܟܝܬܐ. ܐܝܕܢ ܠܐܟܐ ܛܘܦܣܐ ܥܠ ܫܘܥܢ ܐܘܪܢܝܐ، ܚܪܘܣܬ ܕܕܢܕܟܝܬܐ ܝܠܗ ܓܪܢܝܬ. ܝܥܢܝ ܐܝܡܐ ܝܠܗ ܕܘܙ؟ ܓܡܠ. ܥܠ ܚܪܘܣܬ ܕܕܢܕܟܝܬܐ ܓܡܠ. ܓܪܢܝܬ. ܛܘܦܣܐ ܥܠ ܚܪܘܣܬ ܕܕܢܕܟܝܬܐ. ܕܐ ܒܬ ܢܝܫܘܐ ܬܠܬܐ، ܡܢܗܪ ܬܠܬܐ ܐܘܪ̈ܚܬܐ ܕܬܪܨܝ ܒܝܗ ܒܫܪܬܐ، ܐܝܟ ܡܘܕܟܪ ܠܗ ܓܘ، ܐܝܟ ܕܐܡܪܚ ܐܚܢܝ ܣܗܡܐ ܝܠܘܦܐ، ܘܫܘܐܠܐ ܐܚܪܢܐ، ܐܝܟ ܕܐܡܪܝ ܟܠܗ ܐܝܬ ܓܘ شرح ܕܟܬܒܐ ܕܐܡܝܪܐ ܠܢ. ܕܐ ܒܬ ܣܗܡܐ ܬܠܝܬܝܐ ܕܝܠܗ ܫܘܥܐ ܪܓܠܝܐ. ܣܗܡܐ ܬܠܝܬܝܐ ܫܘܥܐ، ܡܘ ܫܘܥܐ؟ ܪܓܠܝܐ ܝܠܘܦܐ. ܐܢܐ ܝܗܘܐ ܐܕܫ̈ܐ ܕܫܘܥܐ. ܕܐ ܒܬ ܐܚܢܝ ܗܘܝܬܐ ܕܫܘܥܐ ܪܓܠܝܐ. ܗܘܝܬܐ ܕܫܘܥܐ ܪܓܠܝܐ ܝܠܘܦܐ. ܝܥܢܝ ܐܝܟ ܕܐܡܪܚ ܐܚܢܝ، نشأة الصخور، ܐܝܢܝ رسوبي ܕܐܡܪܚ ܠܗ. ܐܟܐ ܐܝܬ ܐܟܐ ܫܘܐܠܐ، ܡܐ ܝܠܗ ܥܡܘܠܐ ܕܡܒܪܝ ܦܬܦܬܐ ܠܫܘܥܐ؟ ܐܟܐ ܫܘܐܠܐ، ܡܐ ܝܠܗ ܥܡܘܠܐ ܕܡܒܪܝ ܦܬܦܬܐ ܠܡܘ ܝܠܘܦܐ؟ ܠܫܘܥܐ. ܝܠܘܦܐ، ܥܡܘܠܐ ܕܡܒܪܝ ܦܬܦܬܐ ܠܫܘܥܐ ܝܠܗ ܚܕ ܡܢܝܗܝ ܦܘܚܐ. ܚܕ ܦܘܚܐ. ܬܪܝ ܡܝܐ. ܬܠܬܐ ܢܬܘܦܘܬܐ. ܬܠܬܐ ܢܬܘܦܘܬܐ. ܐܪܒܥܐ ܒܗܪܐ ܕܫܡܫܐ. ܐܪܒܥܐ ܒܗܪܐ ܕܫܡܫܐ. ܒܗܪܐ ܕܫܡܫܐ. ܐܢܐ ܝܠܗܝ ܥܡܘܠܐ ܝܢ ܥܒܘܕܐ ܕܡܒܪܝ ܠܦܬܦܬܐ ܠܫܘܥܐ ܝܠܘܦܐ. ܐܝܡܢ ܦܬܦܬܝ ܠܗ ܐܢܐ ܫܘܥܐ، ܝܥܢܝ ܒܬ ܚܙܚ ܐܚܢܝ، ܡܦܬܦܬ ܠܗ ܫܘܥܐ ܒܚܕ ܫܘܦܐ، ܟܢ ܐܢܐ ܥܡܘܠܐ، مثلا ܦܘܚܐ ܡܢܝܗܝ ܝܢ ܡܝܐ، ܦܬܦܬܝ ܠܗ ܚܕܟܡܐ ܡܢܝܗܝ ܒܛܥܢܝ ܘܡܫܢܝ ܠܗ ܡܢ ܫܘܦܐ ܠܫܘܦܐ ܐܚܪܢܐ. ܥܡܠܝܬܐ ܕܡܫܢܝܬܐ، ܟܢ ܐܝܓܗ ܕܫܟܢܝ ܐܢܐ ܦܬܐ ܕܫܘܥܐ، ܐܝܟ ܕܐܡܪܚ ܐܚܢܝ ܙܥܘܪܐ، ܟܐ ܫܟܢܝ ܒܚܕ ܫܘܦܐ ܝܐܡܪܚ ܠܗ ܪܓܠܬܐ. ܐܝܡܢ ܪܓܠ ܠܗ ܐܢܐ ܫܘܥܐ، ܬܪܨܝ طبقة. ܚܪܬܐ ܒܬ ܡܘ ܝܠܗ طبقة ܕܫܘܥܐ. ܐܟܐ ܒܐܡܪܐ ܐܝܟܐ ܬܪܨܝ ܫܘܥܐ ܪܓܠܝܐ؟ ܐܘܐ ܝܠܗ ܫܘܐܠܐ مهم. ܐܝܟܐ ܬܪܨܝ ܫܘܥܐ ܪܓܠܝܐ ܝܠܘܦܐ؟ ܐܟܐ ܫܘܐܠܐ، ܐܝܟܐ ܬܪܨܝ ܫܘܥܐ ܪܓܠܝܐ؟ ܬܪܨܝ ܫܘܥܐ ܪܓܠܝܐ ܝܠܘܦܐ ܥܠ ܫܛܚܐ ܕܐܪܥܐ ܐܘ ܩܘܪܒܐ ܡܢܗ. ܬܪܨܝ ܫܘܥܐ ܪܓܠܝܐ ܐܝܟܐ؟ ܥܠ ܫܛܚܐ ܕܐܪܥܐ ܐܘ ܩܘܪܒܐ ܡܢܗ. ܝܥܢܝ ܡܢ ܫܛܚܐ ܕܐܪܥܐ ܝܠܘܦܐ، ܥܠ ܫܛܚܐ ܕܐܪܥܐ ܐܘ ܩܘܪܒܐ ܡܢܗ. ܩܡܘܕܝ؟ ܠܡܐ؟ ܐܝܒܢ ܐܚܢܝ ܠܐܟܐ ܥܒܕܚ ܠܡܐ ܐܟܐ ܬܪܨܝ ܩܘܪܒܐ ܡܢ ܫܛܚܐ ܕܐܪܥܐ ܫܘܥܐ ܪܓܠܝܐ؟ ܒܬ ܫܘܐܠܐ، ܠܡܐ ܐܬܝܠܗ ܬܪܨܐ ܩܘܪܒܐ ܡܢ ܫܛܚܐ ܕܐܪܥܐ؟ ܣܒܒ ܥܡܘܠܐ ܕܚܡܝܡܘܬܐ ܘܚܠܨܝܐ، ܥܡܘܠܐ ܕܚܡܝܡܘܬܐ ܘܚܠܨܝܐ ܥܘܒܝܐ ܓܘ ܥܡܠܝܬܐ ܕܬܪܨܬܐ ܕܫܘܥܐ ܢܘܪܢܝܐ ܡܫܚܠܦܢܐ ܡܥܒܕܢܘܬܐ ܓܘ ܬܪܨܬܐ. ܩܡܘܕܝ؟ ܣܒܒ، ܝܢ ܐܝܒܢ ܐܡܪܚ ܐܚܢܝ، ܣܒܒ ܠܐ ܗܘܐ ܥܡܘܠܐ ܕܚܡܝܡܘܬܐ ܘܚܠܨܝܐ ܥܘܒܝܐ، ܐܝܟ ܕܐܡܪܚ ܐܚܢܝ، ܓܘ ܥܡܠܝܬܐ ܕܬܪܨܬܐ ܕܫܘܥܐ ܢܘܪܢܝܐ. ܐܝܘܐ ܐܝ ܣܒܒ ܐܡܝܪܢ ܠܡܐ، ܣܒܒ ܠܐ ܗܘܐ ܥܡܘܠܐ، ܡܘ ܥܡܘܠܐ؟ ܕܪܓܐ ܕܡܘ ܝܠܘܦܐ؟ ܕܚܡܝܡܘܬܐ ܘܚܠܘܨܝܐ ܥܘܒܝܐ، ضغط ܐܝܟ ܕܐܡܪܚ ܐܚܢܝ ܩܐ ܡܬܪܨܬܐ ܕܐܢܐ. ܐܝܕܢ ܐܝܓܗ ܕܐܢܐ ܡܬܪܨܝ ܚܕ ܐܣܟܝܡܐ ܡܢ ܐܣܟܝܡܐ ܕܫܘܥܐ، ܒܗܘܐ ܐܗܐ ܐܣܟܝܡܐ ܥܠ ܐܣܟܝܡܐ ܕܡܘܕܝ؟ ܛܒܩܐ. ܡܘ ܝܠܗ ܐܝܟ ܡܝܕܥܬܐ ܕܛܒܩܐ ܝܠܘܦ̈ܐ؟ ܐܝܟ ܡܝܕܥܬܐ ܬܪܨܬܐ ܕܫܘܥܐ ܥܠ ܐܣܟܝܡܐ. ܡܘ ܐܣܟܝܡܐ؟ ܕܛܒܩܐ ܝܠܘܦ̈ܐ. ܙܐ ܠܐܟܐ ܕܐܟܝ. ܒܬܚ ܐܚܢܝ ܒܐܡܪܢ ܐܢܐ ܐܝܬܝ ܫܘܥܐ، ܡܘ ܫܘܥܐ ܝܠܗ؟ ܒܐܡܪܚ ܐܚܢܝ ܫܘܥܐ ܪܓܠܝܐ، ܦܬܦܬ ܠܗ ܦܚܠܬܐ، ܦܬܦܬܝܐ، ܦܝܫܠܗ ܩܛܥܐ ܙܥܘܪܐ. ܟܢ ܡܫܢܝ ܒܥܒܘܕܐ. مثلا، ܐܢܐ ܐܝܬܠܝ ܩܛܘܣܐ ܐܝܟ ܫܘܦܐ ܩܥܪܐ ܕܗܘܐ. ܒܬܢ ܚܙܢ ܒܚܕ ܥܕܢܐ ܡܫܘܢܐ ܠܗ ܚܕ ܟܡܝܘܬܐ ܡܢ ܡܘ؟ ܡܢ ܫܘܥܐ. ܒܬܪ ܥܕܢܐ ܐܚܪܬܐ ܡܫܘܢܐ ܠܗ ܟܡܝܘܬܐ ܐܚܪܬܐ ܡܢ ܡܘ؟ ܡܢ ܫܘܥܐ. ܪܓܠ ܠܗ، ܐܣܟܝܡܐ ܕܪܓܠܬܐ، ܐܝ ܡܘ ܝܐܡܪܚ ܠܗ؟ ܪܓܠܬܐ. ܝܥܢܝ ܪܓܠ ܠܗ ܫܘܥܐ. ܒܬܪ ܥܕܢܐ ܐܚܪܬܐ ܝܠܘܦ̈ܐ ܡܫܢܝ ܟܡܝܘܬܐ ܐܚܪܬܐ ܡܢ ܡܘ؟ ܡܢ ܐܝܟ ܕܐܡܪܚ ܐܚܢܝ ܫܘܥܐ. ܐܝܐ ܦܝܫܠܗ ܥܠ ܐܣܟܝܡܐ ܕܡܘ ܐܣܟܝܡܐ ܝܠܘܦ̈ܐ؟ ܛܒܩܐ. ܬܪܨܬܐ ܕܫܘܥܐ ܥܠ ܐܣܟܝܡܐ ܕܛܒܩܐ. ܐܝܐ ܝܠܗ ܛܒܩܐ. ܕܐ ܒܬ ܐܚܢܝ ܪܘܟܒܐ ܕܫܘܥܐ ܪܓܠܝܐ ܝܠܘܦ̈ܐ. ܝܠܗ ܦܣܘܩܐ ܕܐܫܬܐ، ܡܫܬ. ܕܐ ܒܬܚ ܪܘܟܒܐ ܕܫܘܥܐ، ܡܘ ܫܘܥܐ؟ ܪܓܠܝܐ ܝܠܘܦ̈ܐ. ܪܘܟܒܐ ܕܫܘܥܐ ܪܓܠܝܐ. ܦܝܫܝ ܡܘܕܫܢ̈ܐ ܫܘܥܐ ܪܓܠܝܐ ܠܦܘܬ ܐܘܪܚܐ ܕܡܘܕܝ ܬܪܨܝ ܒܝܗ؟ ܒܥܒܕܚ ܠܟ ܫܘܐܠܐ. ܕܐܟܝ ܦܝܫܝ ܡܘܕܫܢ̈ܐ ܫܘܥܐ ܪܓܠܝܐ ܝܠܘܦ̈ܐ؟ ܦܝܫܝ ܡܘܕܫܢ̈ܐ ܫܘܥܐ ܪܓܠܝܐ ܠܦܘܬ ܐܘܪܚܐ ܕܬܪܨܝ ܒܝܗ. ܠܦܘܬ ܡܘܕܝ؟ ܠܦܘܬ ܐܘܪܚܐ ܕܬܪܨܝ ܒܝܗ. ܕܐ ܒܬܚ ܦܝܫܝ ܟܡܐ، ܘܩܕܡܝܐ ܕܝܠܗ ܫܘܥܐ ܪܓܠܝܐ ܦܬܦܬܝܐ. ܩܕܡܝܬܐ ܫܘܥܐ ܪܓܠܝܐ ܦܬܦܬܝܐ. ܐܝܐ ܐܬܪܝ. ܐܝ ܕܬܪܝ، ܫܘܥܐ ܪܓܠܝܐ ܐܝܟ ܕܐܡܪܚ ܐܚܢܝ ܟܝܡܝܐ. ܐܝ ܕܬܪܝ ܡܢܗ ܫܘܥܐ ܪܓܠܝܐ ܟܝܡܝܐ. ܐܝ ܕܬܠܬܐ ܫܘܥܐ ܪܓܠܝܐ ܗܕܡܝܐ. ܐܢܐ ܝܠܗܝ ܬܠܬܐ ܕܫܐ ܕܡܘ؟ ܕܫܘܥܐ. ܐܡܝܪܢ ܕܐܟܝ ܬܪܨܝ، ܦܝܫܝ ܡܘܕܫܢ̈ܐ ܠܦܘܬ ܐܘܪܚܐ ܕܬܪܨܝ ܒܝܗ. ܕܐ ܒܬ ܚܙܚ ܐܚܢܝ. ܐܘ ܕܫܐ ܩܕܡܝܐ ܡܢܗ ܕܐܟܝ ܬܪܨ، ܬܪܨ ܐܝܡܢ ܡܚܝܕܝ ܩܛܥܐ ܦܬܦܬܝܐ ܡܢ ܫܘܥܐ. ܬܪܨܝ ܡܢ ܚܘܝܕܐ ܕܩܛܥܐ ܕܫܘܥܐ ܦܬܦܬܝܐ. ܦܬܦܬܝܐ. ܐܢܝ ܬܪܨܝ. ܫܘܥܐ ܪܓܠܝܐ ܟܝܡܝܐ ܕܐܟܝ ܬܪܨܝ، ܬܪܨܝ ܡܢ ܒܠܘܪ ܐܝܟ ܕܐܡܪܚ ܐܚܢܝ، ܐܝܡܢ ܒܠܘܪܝ ܚܦܪܐ. ܬܪܨܝ ܒܥܕܢ ܒܠܘܪܝ ܚܦܪܐ. ܐܝܐ ܥܕܢ ܬܪܨܬܐ. ܫܘܥܐ ܪܓܠܝܐ ܗܕܡܝܐ، ܐܢܝ ܕܐܟܝ ܬܪܨܝ، ܬܪܨܝ ܡܢ ܦܝܫܢ̈ܐ ܕܡܘܕܝ ܝܠܘܦ̈ܐ؟ ܕܚܝܘܬܐ ܘܝܥܝܬܐ. ܬܪܨܝ ܡܢ ܦܝܫܢ̈ܐ ܕܚܝܘܬܐ ܘܝܥܝܬܐ. ܕܝܗܘܐ ܡܢ ܩܕܡ، ܝܥܢܝ ܕܐܝܬ ܗܘܐ ܩܕܡ، ܕܐܝܬ ܗܘܐ ܩܕܡ ܝܠܘܦ̈ܐ. ܕܐܝܬ ܗܘܐ ܩܕܡ. ܐܢܐ ܝܠܗ ܬܠܬܐ ܐܕܫ̈ܐ ܡܢ ܡܘ؟ ܡܢ ܫܘܥܪ ܪ̈ܓܠܝܐ ܘܕܐܟܝ ܬܪܨܝ. ܕܐ ܒܬ ܚܢܝ ܪܘܟܒܐ ܕܫܘܥܪ ܪ̈ܓܠܝܐ، ܪܘܟܒܐ ܕܫܘܥܪ ܪ̈ܓܠܝܐ، ܐܝܡܢ ܕܡܬܪܨܝ طبقة ܡܢ ܫܘܥܪ ܠܪܓܠܝܗܝ، ܐܝܬ ܚܕ، ܐܝܟ ܕܐܡܪܚ ܚܢܝ ܡܬܪܨܝ ܥܡܠܝܬܐ، ܝܐܡܪܚ ܠܗ ܥܩܒܬܐ ܕطبقة. ܕܐ ܒܬ ܚܢܝ ܥܩܒܬܐ ܕطبقة ܝܠܘܦ̈ܐ. ܥܩܒܬܐ ܕطبقة ܐܝܟ ܡܝܕܥܬܐ، ܥܡܠܝܬܐ ܕܣܕܪܢܝ ܒܝܗ طبقة ܕܫܘܥܪ ܪ̈ܓܠܝܐ. ܥܡܠܝܬܐ ܕܣܕܪܢܝ ܒܝܗ طبقة ܕܫܘܥܪ، ܡܘ ܫܘܥܪ؟ ܫܘܥܪ ܪ̈ܓܠܝܐ. ܣܕܪܢܝ ܒܝܗ طبقة ܕܫܘܥܪ ܪ̈ܓܠܝܐ ܓܘ، ܝܥܢܝ ܕܐܟܝ ܣܕܪܢܝ؟ ܐܣܟܝܡܐ ܕطبقة. ܝܥܢܝ ܠܐܟܐ ܐܡܪ ܗܘܐ ܠܢ ܝܠܘܦ̈ܐ، ܐܬܐ ܠܗ ܪܓܠܝܗܝ ܚܕ طبقة ܡܢ ܫܘܥܪ، ܟܐ ܢܙܕܪܝ طبقة ܐܚܪܬܐ، ܐܬܐ ܦܝܫܠܗ ܠܝ طبقة ܐܚܪܬܐ، ܘܡܨܚ ܪܒܐ ܐܕܫ̈ܐ ܡܢ طبقة. ܐܝܕܢ ܦܝܫܠܗ طبقة ܐܠܐ ܐܬܚܢܝ ܡܢ ܚܕ ܗܠ ܐܪܒܥܐ. ܐܢܐ ܝܐܡܪܚ، ܡܘ ܝܐܡܪܚ ܠܗ؟ ܥܩܒܬܐ. ܥܩܒܬܐ ܕܡܘܕܝ ܝܠܘܦ̈ܐ؟ ܕطبقة. ܥܩܒܬܐ ܕطبقة. ܐܝܕܢ طبقة ܕܝܠܗ ܪܩܡܐ ܕܚܕ ܝܠܗ طبقة ܒܘܫ ܥܬܝܩܐ. طبقة ܕܢܦܠ ܥܠ ܕܝܠܗ ܡܓܘܢܐ ܒܘܫ ܚܕܬܐ. ܝܥܢܝ ܒܝܠܗ ܒܘܫ ܚܕܬܐ. ܐܗܐ ܡܢܕܝ ܐܡܪܚ ܠܗ ܥܩܒܬܐ ܕطبقة، ܬܪܨ ܠܗ ܕܐܟܝ ܥܡܠܝܬܐ ܕܪܓܠܬܐ. ܒܐܡܪܚ ܢܝ ܐܕܝܘܡ ܪܓܠ ܠܗ ܚܕ طبقة، ܒܬܪ ܚܫܬܐ ܐܚܪܬܐ ܚܕ طبقة ܐܚܪܬܐ. ܐܝܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܥܩܒܬܐ ܕطبقة. ܐܢܐ ܝܗܘܐ ܪܘܟܒܐ ܕܡܘ؟ ܕܫܘܥܪ ܪ̈ܓܠܝܐ. ܕܐ ܒܬ ܚܢܝ ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ ܡܢ ܦܣܘܩܐ ܕܐܫܬܐ. ܬܢܝܬܐ ܕܣܗܡܐ، ܣܗܡܐ ܬܠܬܐ ܡܢ ܦܣܘܩܐ ܕܐܫܬܐ. ܫܘܐܠܐ ܩܕܡܝܐ ܡܘܠ ܡܪܐ: ܡܢܗܪ ܣܘܟܠܐ ܡܢ ܟܠ ܡܢ ܛܒܩܐ ܘܡܬܥܘܩܢܘܬܐ ܕܛܒܩܐ. ܐܝܟ ܡܝܕܥܬܐ ܐܡܝܪܢ، ܡܢܗܪ ܣܘܟܠܐ ܩܕܡܝܬܐ ܡܘ ܝܠܗ؟ ܛܒܩܐ ܝܠܘܦ̈ܐ. ܝܠܗ ܬܪܨܬܐ ܕܫܘܥܪ ܒܐܣܟܝܡܐ ܕܡܘ ܐܣܟܝܡܐ؟ ܕܛܒܩܐ. ܝܢ ܛܒܩܐ، ܬܪܨܬܐ ܕܫܘܥܪ ܪ̈ܓܠܝܐ ܐܝܟ ܛܒܩܐ. ܬܪܨܬܐ ܕܫܘܥܪ ܪ̈ܓܠܝܐ ܐܝܟ ܛܒܩܐ. ܕܬܪܝ، ܥܩܒܬܐ ܕܛܒܩܐ ܝܠܘܦ̈ܐ، ܕܝܐ ܐܡܝܪܐ ܠܢ ܓܘ ܐܗܐ ܕܪܫܐ، ܥܩܒܬܐ ܕܛܒܩܐ ܡܘ ܝܠܗ؟ ܥܡܠܝܬܐ ܕܣܕܪܢܝ ܒܝܗ ܫܘܥܪ ܪ̈ܓܠܝܐ ܒܐܣܟܝܡܐ، ܐܘ ܒܐܣܟܝܡܐ ܕܛܒܩܐ. ܥܡܠܝܬܐ ܕܣܕܪܢܝ ܒܝܗ ܫܘܥܪ ܪ̈ܓܠܝܐ ܒܐܣܟܝܡܐ، ܡܘ ܐܣܟܝܡܐ؟ ܫܘܥܪ ܪ̈ܓܠܝܐ. ܟܕ ܪܝܡܐ ܛܒܩܐ ܚܕܬܐ ܡܪܢ، ܐܡܝܪܢ ܐܝܟ ܕܐܡܝܪܢ ܟܡܐ ܕܗܘܝ ܛܒܩܐ ܚܕܬܐ ܢܦܠܝ ܠܥܠ ܘܛܒܩܐ ܥܬܝܩܐ ܢܦܠܝ ܠܬܚܬ. ܐܢܝ ܝܗܘܐ ܬܪܝ ܡܝܕܥܝܬ̈ܐ ܣܘܟܠܐ ܕܫܘܐܠܐ، ܡܘ ܫܘܐܠܐ؟ ܕܩܕܡܝܐ. ܕܐ ܒܬ ܚܢܝ ܫܘܐܠܐ ܬܪܝܢܐ ܡܘܠ ܡܪܐ ܝܠܘܦ̈ܐ: ܐܝܢܝ ܡܢ ܫܘܥܪ ܕܐܬܝ ܫܘܥܪ ܪ̈ܓܠܝܐ ܗܕܡܝܐ؟ ܐܝܢܝ ܡܢ ܫܘܥܪ ܕܐܬܝ ܫܘܥܪ ܪ̈ܓܠܝܐ؟ ܐܡܝܪܢ ܫܘܥܪ ܪ̈ܓܠܝܐ ܟܐ ܦܝܫܝ ܬܠܬܐ ܝܠܗ ܚܕ ܫܘܥܪ ܪ̈ܓܠܝܐ ܦܬܦܬܝܐ، ܐܘ ܕܬܪܝ ܫܘܥܪ ܪ̈ܓܠܝܐ ܟܝܡܝܐ، ܐܘ ܕܬܠܬܐ ܝܠܗ ܫܘܥܪ ܪ̈ܓܠܝܐ ܗܕܡܝܐ. ܐܠܦ، ܟܐܦܐ ܓܝܪܝܐ ܟܝܡܝܐ، ܒܝܬ، ܛܝܢܐ ܨܦܝܚܬܐ، ܓܡܠ، ܟܐܦܐ ܓܝܪܝܐ ܗܕܡܝܐ ܕܠܬ conglomerate. ܐܝܡܐ ܡܢ ܕܐܢܐ ܝܠܗ ܫܘܥܪ ܐܓܠܝܐ؟ ܗܪ ܡܢ ܫܡܗ ܟܐܦܐ ܓܝܪܝܐ ܗܕܡܝܐ. ܐܝܕܢ ܐܝܢܝ ܝܠܗ ܕܘܙ؟ ܓܡܠ. ܫܘܐܠܐ ܬܪܝ، ܓܡܠ ܝܠܗ ܕܘܙ. ܓܡܠ ܟܐܦܐ ܓܝܪܝܐ ܗܕܡܝܐ ܝܠܘܦܐ. ܟܐܦܐ ܓܝܪܝܐ ܗܕܡܝܐ. ܐܘܐ ܓܡܠ ܝܠܗ. ܐܘܐ ܝܗܘܐ ܦܘܢܝܐ ܕܫܘܐܠܐ ܬܪܝܢܐ. ܫܘܐܠܐ ܕܬܠܬܐ، ܡܢܗܪ ܥܡܠܝܬܐ ܕܬܪܨܝ ܒܝܗ ܪܓܠܐ ܦܬܦܬܝܐ ܝܠܘܦܐ. ܡܢܗܪ ܥܡܠܝܬܐ ܐܝܐ ܗܘܠܚ ܫܪܝܚ ܠܗ ܓܘ ܕܪܫܐ. ܫܘܐܠܐ ܕܐܪܒܥܐ، ܫܡܗ ܐܕܫ̈ܐ ܕܫܘܥܪ ܐܓܠܝܐ ܬܠܬܐ ܐܢܐ ܝܠܗܝ. ܐܘܐ ܝܠܗ ܒܘܬ ܐܗܐ ܩܡ ܟܬܒܢܗ ܠܐܟܐ ܠܚܒܪܐ ܘܐܡܝܪܢ ܕܐܟܝ ܬܪܨܝ. ܐܘܐ ܝܠܗ ܦܘܢܝܐ ܕܫܘܐܠܐ ܕܐܪܒܥܐ ܡܦܚܠܬܐ. ܝܠܗ ܦܘܢܝܐ ܕܫܘܐܠܐ ܕܐܪܒܥܐ. ܫܘܥܪ ܐܓܠܝܐ ܦܬܦܬܝܐ، ܫܘܥܪ ܐܓܠܝܐ ܟܝܡܝܐ، ܫܘܥܪ ܐܓܠܝܐ ܗܕܡܝܐ. ܐܢܐ ܝܗܘܐ ܚܕ ܬܠܬܐ ܫܘܐܠ̈ܐ ܒܘܬ ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ ܡܢ ܦܣܘܩܐ ܪܒܝܥܝܐ. ܕܐܒܠ ܚܢܝ، ܡܢ ܦܣܘܩܐ ܫܬܝܬܝܐ ܡܦܚܠܬܐ. ܕܐܒܠ ܚܢܝ ܣܗܡܐ ܪܒܝܥܝܐ، ܫܘܥ̈ܐ ܡܬܫܚܠܦܢ̈ܐ. ܣܗܡܐ ܕܐܪܒܥܐ، ܫܘܥ̈ܐ ܡܫܬܚܠܦܢ̈ܐ. ܝܥܢܝ ܐܡܪܚ ܠܗ صخور المتحولة. ܕܐܒܬ ܫܪܝܬܐ ܕܫܘܥ̈ܐ ܡܫܬܚܠܦܢ̈ܐ. ܫܪܝܬܐ ܕܫܘܥ̈ܐ ܡܫܬܚܠܦܢ̈ܐ. ܫܪܝܬܐ ܕܫܘܥ̈ܐ ܡܫܬܚܠܦܢ̈ܐ. ܫܚܠܦ ܙܩܘܪܐ ܕܫܘܥ̈ܐ ܡܫܬܚܠܦܢ̈ܐ ܐܘ ܪܘܟܒܝ ܚܦܪܝܐ ܥܕܢܐ ܕܫܚܠܦܐ ܡܘܕܝ ܐܝܟܢܝܘܬܐ ܟܪܝܟܬܐ ܒܝܗ. ܐܢ ܫܘܚܠܦ ܠܗ ܬܪܝ ܡܢܕܝܢ̈ܐ. ܚܕ، ܚܡܝܡܘܬܐ ܐܘ ܚܠܘܨܝܐ. ܐܢ ܫܘܚܠܦ ܠܗ ܬܪܝ ܡܢܕܝܢ̈ܐ، ܟܬܒܢ ܠܐܟܐ ܝܠܘܦ̈ܐ، ܐܢ ܫܘܚܠܦ ܠܗ ܚܕ، ܚܡܝܡܘܬܐ، ܐܘ ܕܬܪܝ، ܚܠܘܨܝܐ. ܐܢ ܫܘܚܠܦ ܠܗ ܐܢܐ ܬܪܝ، ܚܡܝܡܘܬܐ ܘܚܠܘܨܝܐ، ܓܘ ܡܚܕܘܪܐ ܚܕܬܐ ܡܢ ܕܪܓܐ ܕܚܡܝܡܘܬܐ ܐܘ ܚܠܘܨܝܐ، ܓܘ ܡܚܕܘܪܐ ܕܝܗܘܐ ܬܪܝܨܐ ܓܘܗ. ܫܘܥܐ ܫܠܡ ܡܘܕܝ؟ ܫܘܥܐ ܠܫܘܚܠܦܐ. ܐܢ ܫܘܚܠܦ ܠܗ ܐܢܐ ܬܪܝ ܓܘ ܡܚܕܘܪܐ ܚܕܬܐ، ܫܠܡܝ ܫܘܥܐ ܠܫܘܚܠܦܐ. ܝܥܢܝ ܐܬܐ ܫܘܐܠܐ، ܐܝܡܢ ܫܚܠܦܝ ܝܢ ܫܠܡܝ ܫܘܚܠܦܐ؟ ܒܐܡܪܬ ܐܢ ܫܘܚܠܦ ܠܗ ܓܘ ܡܚܕܘܪܐ ܚܕܬܐ ܡܘܕܝ؟ ܕܪܓܐ ܕܚܡܝܡܘܬܐ ܝܢ ܚܡܝܡܘܬܐ ܘܡܘ ܐܚܪܢܐ؟ ܘܚܠܘܨܝܐ. ܒܗܝ ܥܕܢܐ ܫܠܡܝ ܐܝܟ ܕܐܡܪܚ ܐܚܢܝ ܫܘܥܐ ܠܫܘܚܠܦܐ. ܘܓܫܩܝ ܣܘܓܐ ܕܥܡܠܝܬܐ ܓܒ ܕܪܓܐ ܕܚܡܝܡܘܬܐ، ܡܘ ܕܪܓܐ؟ ܢܦܠ ܒܝܢ 50 ܗܠ 1000 ܕܪܓܐ ܣܠܝܙܝܐ. ܢܦܠ ܒܝܢ 50 ܗܠ ܟܡܐ؟ ܗܠ 1000 ܕܪܓܐ، ܡܘ ܕܪܓܐ؟ ܣܠܝܙܝܐ. ܣܒܒ ܝܠܘܦ̈ܐ ܐܚܢܝ ܡܕܪ̈ܓܢܐ ܬܠܬܐ ܐܝܬܠܢ، ܚܕ ܝܠܗ ܡܕܪܓܢܐ ܕܣܠܝܙܝܐ، ܐܘ ܬܪܝ ܟܠܒܢ، ܐܘ ܕܬܠܬܐ ܝܠܗ ܦܗܪܢܬܝܐ. ܬܠܬܐ ܝܠܗ ܦܗܪܢܬܝܐ. ܓܒ ܐܝܢܝ ܕܪܓܐ؟ ܓܒ ܕܪܓܐ ܕܚܡܝܡܘܬܐ، 50 ܗܠ 100 ܣܠܝܙܝܐ. ܐܠܐ ܫܚܠܦܬܐ ܕܚܕܟܡܐ ܫܘܥ̈ܐ ܓܒ ܕܪܓܐ ܕܚܡܝܡܘܬܐ ܥܠܝܐ ܡܢ 1000 ܕܪܓܐ ܣܠܝܙܝܐ، ܠܐ 100 ܡܦܚܠܬܐ، 50 ܗܠ 1000 ܕܪܓܐ ܣܠܝܙܝܐ، ܠܐ 100، 1000 ܕܪܓܐ ܣܠܝܙܝܐ. ܐܠܐ ܚܕܟܡܐ ܡܢܝܗܝ ܙܐ ܫܚܠܦܝ ܟܡܐ؟ ܒܘܫ ܪܒܐ ܡܢ ܟܡܐ؟ ܡܢ 1000 ܕܪܓܐ ܣܠܝܙܝܐ. ܕܐܒܬ ܐܚܢܝ ܒܪܝܐ ܫܘܚܠܦܐ، ܫܚܠܦܬܐ ܕܫܘܥ̈ܐ ܡܫܚܠܦܢ̈ܐ ܒܬܪܝ ܐܘܪ̈ܚܬܐ. ܐܝ ܩܕܡܝܬܐ ܝܠܗ ܫܚܠܦܬܐ، ܐܝ ܩܕܡܝܬܐ ܝܠܗ ܫܚܠܦܬܐ ܒܘܬ ܡܘܕܝ؟ ܒܓܝܫܬܐ. ܫܚܠܦܬܐ ܒܓܝܫܬܐ، ܘܐܝ ܕܬܪܝ ܝܠܗ ܫܘܚܠܦܐ ܐܩܠܝܡܝܐ. ܫܘܚܠܦܐ ܐܩܠܝܡܝܐ. ܐܝܐ ܒܪܝܐ ܫܚܠܦܬܐ ܝܠܗ ܫܘܚܠܦܐ ܐܩܠܝܡܝܐ. ܕܐ ܒܬ ܫܚܠܦܬܐ ܒܓܝܫܬܐ، ܡܢ ܐܘܪ̈ܚܬܐ ܫܚܠܦܝ ܓܘܗ ܕܥܪܨ ܠܡܫܚܢܬܐ ܡܒܫܪܬܐ ܩܪܝܒܬܐ ܘܥܕܢܐ ܕܙܝܕܐ ܒܫܪܬܐ ܓܘ ܩܠܦܐ ܕܐܪܥܐ، ܫܚܢܝ ܫܘܥ̈ܐ ܟܪܝܟܐ ܒܝܗ ܘܫܚܠܦ ܠܗ. ܫܚܢܝ ܫܘܥ̈ܐ ܟܪܝܟܐ ܒܝܗ ܘܫܚܠܦ ܠܗ. ܐܝܐ ܐܝܡܐ ܫܚܠܦܬܐ ܒܓܝܫܬܐ. ܕܒܠ ܫܘܚܠܦܐ ܐܩܠܝܡܝܐ، ܓܕ ܫܘܚܠܦܐ ܐܩܠܝܡܝܐ، ܥܕܢܐ ܕܓܝܫܬܐ ܕܚܠܘܨܝܐ ܓܘܪܐ ܓܘ ܫܘܥ̈ܐ ܛܡܝܪ̈ܐ ܥܘܡܩܐܝܬ ܬܚܘܬ ܐܝܟܐ ܬܪܝܣܐܝܬ ܫܘܥ̈ܐ ܐܚܪ̈ܢܐ، ܐܘ ܥܕܢܐ ܕܓܫܦܝ ܨܦܝܚܬܐ ܓܘܪ̈ܐ. ܐܘ ܥܕܢܐ ܕܓܫܦܝ ܨܦܝܚܬܐ ܓܘܪ̈ܐ. ܙܐ ܠܐܟܐ ܝܠܘܦ̈ܐ ܕܐ ܦܬܚܢܝ ܪܘܟܒܐ ܕܫܘܥ̈ܐ ܡܫܚܠܦܢ̈ܐ. ܪܘܟܒܐ ܐܘ ܪܘܟܒ̈ܐ ܕܫܘܥ̈ܐ ܡܫܚܠܦܢ̈ܐ. ܪܘܟܒܐ ܕܫܘܥ̈ܐ ܡܫܬܚܠܦܢ̈ܐ. ܪܘܟܒܐ ܕܫܘܥ̈ܐ ܡܫܚܠܦܢ̈ܐ. ܪܘܟܒܐ ܕܫܘܥ̈ܐ ܡܫܚܠܦܢ̈ܐ، ܓܕ ܫܘܚܠܦܐ ܥܕܢܐ ܕܫܚܠܦܬܐ. ܓܕ ܫܘܚܠܦܐ، ܝܥܢܝ ܪܘܟܒܐ ܕܫܘܥ̈ܐ ܡܫܚܠܦܢ̈ܐ، ܓܕ ܫܘܚܠܦܐ ܥܕܢܐ ܕܫܚܠܦܬܐ ܕܡܘ ܚܕ ܐܡܝܪܐ ܠܢ ܩܡ ܕܝܗ، ܥܕܢܐ ܕܫܚܠܦܬܐ ܕܪܓܐ ܕܚܡܝܡܘܬܐ، ܘܡܘ ܐܚܪܢܐ؟ ܥܕܢܐ ܕܫܚܠܦ ܚܠܘܨܝܐ. ܥܕܢܐ ܕܫܚܠܦ ܚܠܘܨܝܐ. ܐܢܐ ܬܪܝ ܡܢܕܝܢ̈ܐ ܫܘܚܠܦ ܠܗܝ، ܐܝܟܐ؟ ܓܘ، ܐܢܐ ܬܪܘܝ ܒܪܝ ܓܘ ܩܠܦܐ ܐܪܥܝܐ. ܘܗܠ ܠܐܟܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ ܝܠܘܦ̈ܐ، ܕܪܫܐ ܕܐܬܝܐ ܬܡܡܚ.